ପ୍ରବେଶ ହେଲେ। ଶାଶୁ ଯେ ନନନ୍ଦ କେ ନାଇଁ ସଙ୍ଗେ, ଶାଶୁ ଯେ ନନନ୍ଦ କେ ନାଇଁ ସଙ୍ଗେ, ରାଧାକୁ ଭେଟିଲେ ଏକାନ୍ତ ଯୁଗେ। ଦେଖି ରାଧିକା ଚଞ୍ଚଳ, ଧରି ଧୋତି କର ନେଇ ନିଜ ପୁର ମକର ଲୋ ମକର। ଏ ସଖୀ ଆସନ ଦେଇ ପୁଛି ନେଲା ମକର। ନା ହୋ ମକର, ତମର ଆଡ଼େ ବନେ ବନେ କାଁ ବୋଲୁଛେ? ଆମର ଆଡ଼େ ତ ଖୁଲ ଖୁଲ ମୁଲ ମୁଲ ଡୁମେର ଫୁଲ। ସତେ କାଁ? ହଏ ହୋ। ଯେ ମକର ଲୋ। ଇ କାଲେ ନାଇଁ କି ବେଲେ ନାଇଁ, କେନ୍ତା ଆଇଲ ବୋଇଲେ? ମା ଗୋ, କୁନୁ ଆଇଛୁଁ। ସତେ କାଁ? ତମକୁ ସର୍ ଲାଗଲା ଯେ ମୁଇଁ ବୁଲି ଯାଇଛେଁ। ସତେ କାଁ? ହଏ ହୋ। ଆର୍ ସରାବନ ଝରିଆଥି ବାଜୁଛେ ମାଦଲ ଲୋ ବଉଲ, ବଉଲ ମୋର ବଉଲ। କଲା କଲା କରି ଦେ ଲଗାଇ ରେ ହେଣ୍ଡିଲି ମାମୁ। ହେ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କୁନୁ ଆଇଛୁ ରେ। ହାଁ, ତୋର ଗାଛ ମୁଲ ମୁଲେ ଯାଉଛେ ଯେ। ବାବା ସାଙ୍ଗେ ଏନ୍ତା ହେଇছে ରେ ରୋଇ। ମକର ଲୋ। ଓ କାଲି ଯେ। ଏ ସରାବନ ଝରିଆଥି ବାଜୁଛେ ମାଦଲ ଲୋ ବଉଲ, ବଉଲ ମୋର ବଉଲ। ହେ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଏ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆରେ ମାଖିଛ ବାସନା ତେଲ ମାରୁଛ କହର ମୋର ବଉଲ, ବଉଲ ମୋର ବଉଲ। ହେ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କେନ୍ତା ହଉଛି ରେ ମେରିଆ? ତିନ୍ ତିନ୍ଟା ଅଛୁ, ଧରିକରି ଲଢ଼େଇ ଦେବି, ପେଁ କର ବୋଲି ସର୍ ପାଇବା। ହଁ, ତିନ୍ଟା ଯାକ କେଁ କରବ? ଯେ ମାମୁଁ ଗୋ, ମୋର୍ ମକର ବୁଢ଼ୀଟେ ପଛାଇଲାନ ଗୋ ପିଲା। ତାକର୍ ଡିଜାଇନ ବାଜନ ଦେଖ, ମୁଇଁ ଏ ମା, ସବ୍ କହେବ ବୁଢ଼ୀ ନାଇଁ ବାଜବୁ। ସତେ କାଁ? ମା, ତୋର୍ ହାଡ଼େ ରସ ଥିବ। ଆରେ ଦିହକେ ଜାନି ଟାନି ଟାନି 12 ହାତର ଶାଢ଼ୀ। ଆରେ ପିନ୍ଧେଇଛ ହଲ ମକର ନାଇଁ ଦିଶୁଛେ ରେଡ଼ି। ଆରେ ଦିହକେ ଜାନି ଟାନି ଟାନି 12 ହାତର ଶାଢ଼ୀ। ଆରେ। ଆରେ ପିନ୍ଧେଇଛ ହଲ ମକର ନାଇଁ ଦିଶୁଛେ ରେ। ଆରେ କେଭେ ନାଇଁ ଗଲା ତୁମ ଲହର ଝପର ମୋର ବଉଲ, ବଉଲ ମୋର ବଉଲ। କେଭେ ନାଇଁ ଗଲା ତୁମ ଲହର ଝପର ମୋର ବଉଲ, ବଉଲ ମୋର ବଉଲ। ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମାମୁଁ ଗୋ, ଆର୍ ଗୁଟେ କଥା ଗୋ ପିଲା। ହଁ, ହଁ। ଆମର୍ ମକର ଘରକୁ ଟିକେ ଦେଖି ଦିଅ। ଇଏ ହିରୋଇନ ବାଗେ ଦିଛେ ରେ। ଶିଳ୍ପା ସେଟ୍ଟୀ ନିକା। ହେ। ମାମୁଁ ଗୋ। ଲାଲ ଟହଟ ସିନ୍ଦୁର ଟିକା ମୁହଁକେ ଯାଉଛେ ମାନି। କିଏ ରେ, କିଏ ରେ? ଆରେ ଆର୍ ପଟିଆ ଠଲିଆ ଖୋସା ମନକେ ନେସି ଘିନି। ଲାଲ ଟହଟ ସିନ୍ଦୁର ଟିକା ମୁହଁକେ ଯାଉଛେ ମାନି। ଆରେ ଆର୍ ପଟିଆ ଠଲିଆ ଖୋସା ମନକେ ନେସି ଘିନି। ଆରେ ବିପିନ ବୋଲେ ସଟି ପଡ଼େ ତମର ଦୁହି ଗାଲ ମୋର ବଉଲା। ଆରେ ବିପିନ ବୋଲେ ସଟି ପଡ଼େ ତମର ଦୁହି ଗାଲ ମୋର ବଉଲା, ବଉଲା ମୋର ବଉଲା। ରାତି କେନ୍ତା ଢଙ୍ଗେ ଆଇଲ, କହିଲ ତମେ ରାତି କେନ୍ତା ଢଙ୍ଗେ ଆଇଲ। ଏ ଗାଛୁଆ କପାସିରା ଦିକ୍ସିରା ତୋର ବସରା କେରେ ରୋଇ। କାଁ କରବ ରେ, ବସରା ହେଇଯାଇଛେ। ଯେ ମକରଲୁ। କାଲେ ନା କି ବେଲେ ନା ଭାଇ, ଏରକି ସାଥେ କେନ୍ତା ଆଇଲ ବୋଲୁଛେ। ମାମୁଁ, କୁନୁ ଆଇଛୁ ନି ଗୋ? ହଟା ନି ଜାନବା। ନାଇଁ ଗୋ ମାମୁଁ। ଏ ମା, ଯେଉଁଥିରେ ଟିନର ପେଚ୍ ହେଇଯାଇଛେ, ତୁମାର ଢୁକି ଯାଇଛୁ। ସତେ କାଁ? ଜେନା ହଁ ମକର। ଓହୋ। ଇ ଅଧା କ୍ୟା ଗା ଗା ମାମୁଁ ଏଲା ଏ? ଇ ବାଟେ ଅଧା ବାଟେ। ହଏ। କହିଦେ। ସେ ଚକେ ଆମର ପେଞ୍ଚର ନି ହେଇଗଲା କେଁ? ହଏ, ଟିନର ପେଞ୍ଚର ହେଇଗଲା ବୋଲବୁ। ହେତର ହେଲେ ମୋର ମକର ଘରେ ଇନ ପଡ଼ିଛନ୍ ବଏଲୁ। ତମର କଥା ମତେ ସତ୍ ଲାଗଲା ଯାଇଛେ ନି? ହଏ, ଆଗୋ, ତମର କଥା ଭାଲି ଭାଲି କେନ୍ ବାଟେ ହେଇଛୁ? ହେ କବା ବାଟି ବାରିର ମଝା ଦିଆଇଛୁ। ଏନ୍ତା, ଏନ୍ତା ଖାଲି ହେଉଛେ, ଆର୍ ଆଉଛନ୍। ତୁମେ ଆମେ ଥିଲା ମିତ, ମିତ। ହେଲୋ। ତୁମେ ଆମେ ଥିଲା ମିତ, ମିତ ମକର। ଲାଗୁଛେ ଡର ମକର ଲୋ, ଲାଗୁଛେ ଡର। କାଁ ହେଲା ଯେ ଡରୁଛ? ଅନ୍ଧାର ଆଇଛେ ଯେନା ଗୋ। ହେନ୍ତା କେଁ? ଏ, ତୁମେ ଆମେ ଥିଲା ମିତ, ମିତ। ତୁମେ ଆମେ ଥିଲା ମିତ, ମିତ ମକର। କୋରେ ବୁଲ ମକର ଲୋ, କୋରେ ବୁଲ। କୋରେ ବୁଲ ମକର ଲୋ, କୋରେ ବୁଲ। ପୁଡ଼ୁଭାଲେ ଖର୍ଚ୍ଚ କରା। ଏ, ପୁଡ଼ୁଭାଲେ ଖର୍ଚ୍ଚ କରା। ହଏ ଗା, ହଏ ଗା। ଏ ମାଡ଼ି ଫଦା, ଫଦା। ଏ, ଚେଲ ଗୁଆଲେ ଚେଲ ଲଡ଼ି। ତୋର ମା ବୁଆ ବିହା ନାଇଁ କର, ହଏ ଗୋ ମାଣି, ତୁଇ ହେଇଗଲୁ ତୋର ବୁଢ଼ୀ। ମାମୁଁ ଗୋ, ମା ଘରେ କେତେ ସୁଖ, ଖଟିଗଲେ କେତେ ଦୁଃଖ ଜାନିଛୁ? ହଏ। ମା ଘରେ କେଡ଼େ ସୁଖ ଲୋ, ଖଟିଗଲେ ବଡ଼ା ଦୁଃଖ କେ, ଖଟିଗଲେ ବଡ଼ା ଦୁଃଖ। ଆଗୋ, ଆଗୋ। ଏ ଖଟିଗଲେ କାଇଁ ଦୁଃଖ ରେ ମା, ମତେ କହିଦେ। ମୋର ମକରା ଖଟିଲେ, ମୁଇଁ ଖଟିଲି, ତାଙ୍କ ନନୀ ବି ଖଟିଥିଲେ ପରେ। ମୁଇଁ ଏକଲା ନାଇଁ। କେନ ଦେଇଥିଲ ଗୋ? ଆଗୋ। କିଏ କହେଲା ବୋଲୁଛେ? ଏ ଶୁଣ ତ। ହଁ? ମୁଇଁ ଏକଲା ଜାନିଥିଲେ ଆର୍ ନାଇଁ ଯେ। ଏ ଗା ସାଥୀ ଖଟିଲୁ ନା? ମୁଇଁ ଗଲା ଖଟି ନେଇ ଯାଏ ବୋଲଛେ। ଛି ରେ, ତତେ ରାମକେ କେ ନେବା ରେ ଗାମଛା? ତମେ ରାମରେ ଖଟାସ। ଓ, ମୁଇଁ ଏର୍ରା ପିଲା। ହଏ। ହେଟା ନେଇ କୁହେ ତ ମୁଇଁ ଏର୍ରାଟା ବୋଲିକି। ମା ଘରେ କେଡ଼େ ସୁଖ ଲୋ, ଖଟି ଗଲେ ବଡ଼ା ଦୁଃଖ, ଖଟି ଗଲେ ବଡ଼ା ଦୁଃଖ। ମା ଘରେ ଉଡ଼ା ପକ୍ଷୀ ଲୋ, ଶାଶୁ ଘରେ ବନ୍ଧା ପକ୍ଷୀ, ଶାଶୁ ଘରେ ବନ୍ଧା ପକ୍ଷୀ। କେନ୍ତା ଲାଗୁଥିସି ସର ସର, କେନ୍ତା ଲାଗୁଥିସି ସର ସର ମକର। ଓରେ ଫୁଲ ମକର ଲୋ, ଓରେ ଫୁଲ। କେନ୍ତା ହେଉଛନ୍ ଦେଖ ତ। ଇ ଗାମଛା ଏନ୍ତା ଆମକେ ଦେଖିଲେ ମଲମଲ ସେନ ରହିଛ। କାଁ କରବ, ତମକେ ଦେଖିଲେ ଛିଟ ଡାଙ୍ଗି ଦଉଛେ। ହଏ। ଯେ ନା ହୋ ମକର। ହଉ। ଏ, ତମକୁ ବି ଗୁଟେ ଗୁପତ କଥା କହେମି ବୋଲେ ଇଛେ। ଏ ଗୁପତ କଥା ବୋଲେ କାଣା କାଣା ବୋଲୁଛେ? ରିସମି ନି ହୋ ବୋଲେ କହେମି। ନାଇଁ ରୋ, ମିତା ମାସା ତମକୁ କିଏ ରିସମି ହେସି ବୋଲୁଛେ? ମୋର ମକର ଘରେ ଏବେ ରିସମି ନି ହେବାର ନ। ହଏ। ସତେ ହଁ ମକର। ହଉ। ଏ, ତମକୁ ବି ଗୁଟେ ଗୁପତ କଥା କହେମି ବୋଲେ ଇଛେ। ରିସମି ନି ହୋ ବୋଲେ କହେମି ନି। ମିତା ମାସା ତମକୁ ରିସମି ହେମି ଲୋ? କହିଦେମି ଏନ୍ତା ବୋଲେ। ହଏ ଲୋ। ହେ ଦୁତିକା ବଇଲେ ଶୁଣ ଲୋ ସହି, ଗୁପତ କଥା ଏ କହିବି ମୁଇଁ, କହିବି ମୁଇଁ। ଏ ଗୁପତ କଥା କଲେ କଲେ କହ। ହଏ ଲୋ। ଆରେ ମତେ ପୋଷିଛନ୍ତି ନନ୍ଦ ନନ୍ଦନ। ତମର ଭଞ୍ଜା ଘରେ କା? କାଁ ବୋଲୁଥିଲେ? ଆରେ ମତେ ପଠେଇଛନ୍ତି ନନ୍ଦ ନନ୍ଦନ। କାଁ ବୋଲୁଥିଲେ? ଆଉ ତୁମ ଠାନେ ତାଙ୍କ ଭରିଛି ମନ ପୁରୁଷ ମଧ୍ୟରେ। ନା ରେ ଭାଇ ଖାଇ। ଏ ମାମୁଁ ଗା। ଏ, ମତେ ଭାଇ ଖାଇବୁ କା ବୋଲବାନି? ହଁ, ଭାଇ ଖାଇ କଥା କହୁଛନ୍ ଦେଖ ତ। ବୋଲେ ଘତା ଖାଇ ବୋଲବାନି ଗା? ହଁ, ଘତା ଖାଇ ବୋଲବୁ, ଭାଇ ଖାଇ ନାଇଁ ବୋଲବୁ, ବାପରି ଗୁଟେ ବୋଲି ଭାଇ। ହାତୁ ଗଲା ଲାଖ ବେଲେ ବୁଡ଼ାକେ ଦେଖ ବୋଇଲା। ଅଲଗାଟା ଦେଖ, ଟାଉଣି ହତିଲି ଅଲଗାଟା ଦେଖ ବୋଇଲା। ନା ହୋ ମକର। ଓ, ସତ ନିଜ ତୁମେ। ଆଗ ଦୁତିକା ବଇଲେ ନୁହେଁ ଅନୀତି, ପର ପୁରୁଷ ନୁହେଁ ଶ୍ରୀପତି। ଦୁଷ୍ଟ ଦଳ ନାତେ ସନ୍ତ ପାଳନ, ମହିଭାର ସତେ ସେଉ ଶାସନ, ଧନ୍ୟ ହେ ମାନବ ଜନ୍ମ। ଦେବକୀ ଗର୍ଭେଣ ଜନ୍ମି ନାରାୟଣ ସଜନେ ମୋର ମକର। ସକିଲ ପୂର୍ବ ଭାଗ୍ୟ ତୋର ଥିଲା ଲୋ ମକର। ଇମା ରାଧିକା ଭଇଲେ ବାଇଗି ହେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ଏ ମା ରାଧିକା ବଇଲେ ବାଇଗି ହେଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା, ସେ ପିଲା ଅଟନ୍ତି ମାନ୍ୟ ଭଣଜା। ଆର୍ ତାଙ୍କ ନାମେ କାହୁଁ ନ ପାଇଲୁ ଯେ ମା ମାନ୍ୟ ଭଣଜା ମୋହର। ନ ଜାଣି କାଳିଆ କହିଥିବେ ଅବା। ନ ଜାଣି କାଳିଆ ଲୋ କହିଥିବେ ଅବା। ଜାନିକରି କହିଛେଁ। ଏ ସଜନୀ ରେ। କଲୁ ବିଚାର। ଯେ ମକରଲୋ। କାଁ ହେଲା? ହେ ମିତା ମାସାକୁ କିଏ ହେନ୍ତା କଥା କହେସି କାଏଁ ବୋଲୁଛେଁ? ମା ଗୋ, ଯିବ ଆବ କିଛି କଥା ନି ନା ଗୋ ମାମୁଁ। ସେ ପିଲା ତମକୁ କେତେ ଭଲ ପାଉଛନ୍ ଜାନିଛ? ତମେ ନାଇଁ ଭଲ ପାଇଥିତ କାଁ ବୋଲୁଛେଁ? ମତେ ଛୁଆ ପିଲାର ମା ବୋଇଲା ରେ ପାଉନିଲା ନା ଗୋ ମାମୁଁ। ହଏ, ନାଇଲେ ବାପରେ ରାତି ଦିନ ଚଲାମି ବୋଲୁଥିଲା। ନାଇଁ ବୋଇଲା। ସେ ପିଲା ମୁଳେ ବୋଲେ ନାଇଁ ବୋଇଲେ। ବିଲକୁଲ ନାଇଁ ବୋଲୁଛେ। ସେ ବନଜାତେ ତମକୁ ମନ କରିଛନ୍ ନା। ହଏ, ମତେ କାଇଁ ଭଲ ପାଇବେ ଯେ? ଯେ ମକରଲୋ। କାଁ ହେଲା? ତମେ ଫିରି ଯ ଲୋ ଭାଇ, ଆମେ ନାଇଁ ଯାଉନ। ପିଲା ମରିଗଲେ ଭଲ ଲାଗବା। ହଏ। ହାୟ ରେ ମୋର୍ ଚକା ଜନ୍। ଏ କହନା। ହେ ରାଧା ଠାନେ କାନୁର ମନ୍। ହାୟ ରେ ମୋର୍ ଚକା ଜନ୍। ହେ ରାଧା ଠାନେ କାନୁର ମନ୍। ହେ କେଁ ମୋହନି ଦେଲ ରାଧିକେ, ହେ କେଁ ରଚାଲ ରାଧିକେ। ତମେ ଦେଇଥିବ ମୋହନି, ଆମେ ନାଇଁ ଦେଇ। ତମର ରସେ ରସି ଗଲେନ। କିଏ ରେ? ଏ ଫୁଲଚୁଇ କେ ତୁଇ ଦେଖ ତ ସେଟିଂ କରି। ଏ ମା, ଏ! ଏ ହେ, ଡ୍ରାଇଭର ନ ମନ ଅଛେ। ହଏ, ହଏ। ସଜନୀ, ଏ କେ ଫଗୁ ମକାଲ ସଜନୀ, ଏ ତମର ରସେ ରସି ଗଲେନ, ଏ ସତେ କା ତମର ପ୍ରେମେ ପଶି ଗଲେନ, ଏ ସତେ କା ତମର ପ୍ରେମେ ରସି ଗଲେନ। ଏ ଲୁସ୍କୁ ଲୁସାରେ ମକର ଚିକିରି କାଲି ରେ ତୁଇ ଚିକିରି କାଲି। ହେଲା ଗଲାର ମାଲି ଗଲୁ ନା ଭୁଲି। ଏ ଲୁସ୍କୁ ଲୁସାରେ ବାବା ଚିକିରି କାଲି ରେ ତୁଇ ଚିକିରି କାଲି। ହେଲା ଗଲାର ମାଲି ଗଲୁ ନା ଭୁଲି। ଆଇଛା ରେ ମଉନ କୁଚି। ଆନେ ବଇଲେ ନେ ମଗିଛି। ଆଇଛା ରେ ମଉନ କୁଚି। ଆନେ ବଇଲେ ନେ ମଗିଛି। ଗାର୍ ସାଥି ତ ଖୁଟା ବଲି ଦେଖୁଛେ ନା, ହା ଦେ, ଜିନିଷ ଦେ। ଏ ମା ପରା ବୁଆସନ ମନ ମନ ଇ ପଲ୍ଲା ବୁଇ କେ ପଚରେ। ଇଟା ଅଶ୍ଵିନ ମାସର ଧରି ଜାଗାରେ। ଏ ଅଗଲିଲା ବଲା କେ କେନ ଖୁଚା ଦମୁ ନାଇଁ କରି। ହେଟା ତ ଆଜିକାଲି କ୍ୱାଲିଟି। ଆଇଛେ ରେ ମହୁଲ କୁଚି, ଏ ନାଇଁ ବଇଲେ ନେ ମଗିଛି। ଆଇଛେ ରେ ମହୁଲ କୁଚି, ଏ ନାଇଁ ବଇଲେ ନେ ମଗିଛି। ଆମ ଧନ ଜୀବନ ଅଡ଼େ ପରେ ଆଛାନ ଚାର ଘର କେ ନାଇଁ ନ। ହେ। ହେ କେ ରଙ୍ଗ ରଚାଲ ସଜନୀ। ହେ କେ ଫଗୁ ମକାଲ ଏ ସଜନୀ, ଚିର ନାହିଁ ଧନ ଜୀବନ, ଏ ସତେ କା ଚିର ନାହିଁ ଧନ ଜୀବନ, ଏ ସତେ ହୋ ଚିର ନାହିଁ ଧନ ଜୀବନ। ଯେ ମକରଲି ହୋ, ସେ ବାବୁ ଯଦି କହି ପଠେଇଛନ୍, ସେ ବାବୁ ଘରକୁ କହିଦେବ ଯେ ସେମାନେ ଆଇଲେ ଆମେ ବିଶ୍ୱାସ କରମୁ ଲୋ। ସତ ବୋଇଲ। ଆର୍ ବି ଗୁଟେ କଥା କହିଦେବ। କାଁ ବୋଲବ? ସେ ବାବୁ ଦେହେ ସତେ ରକତ୍ ଥିବା ବୋଲେ ଆଇବେ ଆମର୍ ଘରକେ, ଇ କଥା ବି କହିଦେବ। କାଁ ବୋଲବେ? ସେ ବାବୁ ଦେହେ ସତେ ରକତ୍ ଥିବା ବୋଲେ ଆମର୍ ଘରକେ ଆସିବେ, ଏ କଥା କହିଦେବ। ଆମର୍ ପିଲା ଦିହେ ତ ସବୁ ପେନ୍ ଥିବା ବାଗିର୍ ଲାଗୁଛେ। ଏ ବା, ରକତ୍ କଥା ପଚରୁଛୁ କାଁ ରେ ମା? ସତେ ନାଇଁ ଯ। ନାଇଁ ରେ ଭାଇ। ଆଗ।